照一照一下去，你照还照着样了。好了，文明了吗？ဒီကရမှာသွားရင်လာရင်လည်းထူးဆန်းတာပေါ့နော်ပွဲစည်းတွေးလိုက်တဲ့ခြားရဲ့ဟက်ကြီးတွေးလိုက်တဲ့ခါကျတော့ဒါကြောင့်လည်းမြန်မာနိုင်ငံကပွဲစည်းနဲ့ဗာများกว่าမလဲပေါ့နော်အဲဒါလာနတ်ပြီးတော့မှလာကြည့်တာရောက်ပြီရောက်ပြီမြန်မာနိုင်ငံမှာတော့တစ်သိချင်းစုဖျားပွဲဆိုရင်ဒီလိုရဟတ်မျိုးကလူနဲ့လွှဲတာပေါ့နော်သူ့နိုင်ငံမှာတော့လူနဲ့လားဆက်တယ်လားचलेंगे और कोई सज्जन और पाँच रूपए चार रुपया में ये मारुति सर थर्टी रुपीज में सिक्स बुलेट सिक्स बुलेट ओके是耶，哈哈哈哈哈！麻痹了，麻痹了，加油，加油！是耶，加油，得得了，别吧！加油！哎！哈哈哈哈哈！哎，压了，这不站着了。没办法，你那是人。ခြားရဟကြာနေနဲ့အနေအများတော့လေဒီလဲနေဟာကြတော့အရင်အနေမှာများလာဘူးမသေးတော့ဘူးဘာလဲကလင်းထလဲဟိုနားလေဒီနားပဲပြုတ်ကြမှာဆိုတော့မသေးတော့ဘူးမရပါဘူးတယောက်ကိုရူပီ80ခုနှစ်လဲလေး28တော့1800ပေးရပါဘောဒီ50 रुपया में देखिएထောက်ကြောနားနေသေးလား
差一下多少？差一，差一，差一，你讲，你讲，你讲，啊，一下多少个小时的？关键了，老奶奶，你妈的！在哪玩？在哪玩？你妈的！啊啊，没玩呢，你老撇了啊！啊！